ສະບາຍດີ ມື້ນີ້ເຮົາຊິມາຫຍັງ ມາເບິ່ງເບື້ອງຫຼັງຂອງແບກືຖ່າຍຄລິບເນາະ. ຫຼັງຈາກທີ່ເຮົາໄປຕະຫຼາດໄປຊື້ຊີ້ນມາ ແລ້ວພຸ້ນມັນຍ່າງໄປພຸ້ນ ບັກແບກື ຍ່າງເຂົ້າປ່າ ຍ່າງເຂົ້າປ່າຢ່າງດຽວ. ດາດສອກດາດຊີ້ຢູ່ນີ້ເບິດ. ແມ່ນນະ. ເກືອທີ່ປີ້ງປາປະລິນຍາ ລົດຊາດມັນຍັງຍັງຢູ່ນີ້. ມື້ນີ້ມາເຮັດຄລິບຫຍັງແບກື? ຜ່ານຕີນມາຫຼາຍເຕີບເດ້ນີ້ ແຕ່ວ່າຍັງລົດຊາດມັນກໍຍັງຄືເກົ່າຢູ່. ເອົາໝວກມາຈ້ຳກໍໄດ້. ມື້ນີ້ເຮົາຕ້ອງນຳແບກືໄປເຮັດຄລິບ EP ເທົ່າໃດລະ? ບໍ່ຮູ້ບໍ່ຈື່ ບໍ່ຮູ້ບໍ່ຈື່. 10 ປາຍ. ແຂກຮັບເຊີນຫຼາຍເດ້ມື້ນີ້ນະ. ມື້ນີ້ແຂກຮັບເຊີນມີປາໂບ ມີທອມໂກກ້ຽງ ມີສາຍຝົນທອງປະເສີດເນາະ ມີຫຼາຍຄົນເຕີບ. ມີຜົວເນັດໄອດອລ ຊ້ຳນັ້ນກໍເມື່ອຍ. ແບກືກຳລັງຊອກສະຖານທີ່ຖ່າຍທຳ ລອງເບິ່ງດູ. ມາບູຈອກ. ເອົ້າ ເຮັດສຽງອັນນັ້ນຫຍັງວະ? ມື້ນີ້ເອົາຫຍັງມາຖ່າຍ? ຊີ້ນໝູໄງ. ຊີ້ນໝູໄງ? ຊີ້ນໝູປ່າຫວາ? ມັນຫົ່ມເບຍນີ້. ຊີ້ນໝູປ່າຫວາ? ສະຫວັດດີຄັບທ່ານຜູ້ຊົມ ຜົມແບກືນະ ຄືຕອນນີ້ຜົມຢູ່ທີ່ປະເທດ ປະເທດໃດວະ? ປະເທດຫຍັງ? ໂອ້ຍ ຫຼາຍປະເທດເລີຍ. ຕອນນີ້ຜົມຢູ່ໃນ ເຊື່ອປະເທດດີໆວະເວີຍ. ປົກກະຕິ ມື້ນີ້ເອົາປະເທດນັ້ນຊະ. ປະເທດເຄນຍາ ທະວີບເອີຣົບກະ. ມື້ນີ້ສາຍຝົນກໍມາເນາະ ມາຖ່າຍເບື້ອງຫຼັງແບກື. ເອົາ ສູ້ກະຖ່າຍຕິ. ມຶງຍ່າງກັບໄປກັບມາຫຍັງ? ກູລະເມື່ອຍນະມຶງ ບັກແບກືນີ້ກໍໄດ້ ບັກແບແບ້ວອັນນີ້. ເມື່ອຍແບກື ເມື່ອຍເບິ່ງແບກືອັນຖ່າຍທຳເນາະ. ຍັງບໍ່ຖ່າຍ ມັນກິນເປັບຊີຢູ່. ຊື້ເຈນມາແຕ່ໃສ? ທຸຍ ເຈນກໍເຈນໃໝ່. ໄປກ່ອນ ເບິ່ງແບກືກ່ອນ. ເຮີ້ຍ ໄຂ່ພໍ່ດີຫວ່າ ໄມ່ໃຊ່ໄຂ່ລູກ. ແໝ ຫຼິ້ນໄປ. ໃຜເຫັນເມຍຂອງແບກື ອັນນີ້ເມຍແທ້ໆເລີຍເນາະ. ປົກກະຕິນີ້ມີເມຍນ້ອຍອີກຜູ້ໜຶ່ງ. ມັນມີເມຍຫຼາຍຄົນ. ມັນໄປວຽງແລ້ວມັນກໍມີເມຍຢູ່ວຽງ. ປົກກະຕິອັນ ເອົາຫົວຕາຍ. ກິນເປັບຊີບໍ່ຢາກລົງເລີຍເວີຍ. ເວົ້າຄວາມຈິງເນາະ. ເວົ້າຄວາມຈິງກັນ. ເວົ້າຄວາມຈິງກໍໃຫ້ທຳບໍ່ໄດ້. ໂທຫາກູບູ. ຮູ້ສຶກຈັ່ງໃດ ເຂົາວ່າຜົວມີເມຍນ້ອຍ? ຂ້ອຍກໍມີຜົວນ້ອຍຄືກັນ. ນີ້ກໍຫັນໄປດູ. ຫຍຸ້ງລະມຶງ. ຕອນນີ້ ຫານະຢູ່ ແບກືກຳລັງດັງໄຟ ເພື່ອຈະປີ້ງຊີ້ນໝູ. ເວົ້າລາວນີ້ນະບໍ? ຄວາມຄິດຂອງມຶງຄືແບບ ມີໃຜມາກໍ່ໄຟໄວ້ບ່ອນນີ້ແມ່ນບໍ່? ບໍ່ ກູດັງເອົາເອງ. ດັງແລ້ວມຶງປີ້ງເອົາບໍ່? ຊິປີ້ງຊີ້ນໝູເອົາ. ກູລະງຶດ. ມືກ້ອງປະຈຳສ່ວນໂຕຂອງແບກື. ເອົາເມຍມາຖ່າຍ. ແຂກຮັບເຊີນນີ້ ໃນລາຍການ. ປົກກະຕິ ເບື້ອງຫຼັງຈະບໍ່ຄ່ອຍມີໃຜຮູ້ວ່າແມ່ນເມຍ ປົກກະຕິແມ່ນເມຍຖ່າຍ. ມາກັບເມຍສອງຄົນ. ມາກັບເມຍສອງຄົນ ມາເຊີງກັນຢູ່ນີ້ ແລ້ວກະອັນຖ່າຍ ແລ້ວກະເມືອ. ປ່ຽນບັນຍາກາດເດ້. ປ່ຽນບັນຍາກາດເດ້ເນາະ. ຫ້ອງກໍມີບໍ່ນະ. ຫ້ອງບໍ່ມີ ຫ້ອງມີກໍບໍ່ເຮັດບໍ່ຄັກດອກ ປ່ຽນບັນຍາກາດກໍ ເອົາ ຂ້ອຍເຮັດຫຍັງນີ້? ອັນນີ້ບັນຍາກາດເບື້ອງຫຼັງ. ໄຟໄໝ້ ໄຟໄໝ້. ເລີຍບໍ່? ໃຊ້ຄົນເຂົາເລີຍບໍ່? ບໍ່ແລ້ວ. ບໍ່. ໃຫ້ເບັກບິກໄງ. ມາແລ້ວ ມາແລ້ວ. ໂອ້ ເອົາມືກ້ອງ ເອົາມືກ້ອງ. ບໍ່ມີຄອນເທັນ ລອງຄິດກ່ອນ ເພາະມັນເປັນງານສົດ. ງານສົດ. ອ້າວ ຄິດອອກແລ້ວບໍ່? ນີ້ ກະກຽມເນາະ. ຜົມແບກື ຄືຕອນນີ້ຜົມຢູ່ທີ່ ໂອ້ ປະເທດ ດັງໄຟຕິດເສີຍ. ນີ້ມັນຄືອັນນັ້ນແຫຼະ ເບິ່ງ. ຕອນນີ້ຖ້າແບກືກຳລັງຄິດຄຳເວົ້າຢູ່. ຄິດຈັ່ງໃດ ກູສົ່ງມັນໃຫ້ມັນເລີຍ. ເມື່ອຍລະ ກູເມື່ອຍຖ່າຍລະ. ເມືອທ່າລະ ສົດຢູ່ແລ້ວ ຕະລະແກ້ວ ແຕວແຕ້ມ. ຫຼັງຈາກທີ່ໄປຊື້ຊີ້ນໝູປ່າຢູ່ຕະຫຼາດ ຊີ້ນໝູບ້ານນີ້ແຫຼະ ໄປຊື້ຊີ້ນໝູແລ້ວກໍມາດັງໄຟນີ້ ດັງໄຟຢູ່ນີ້ ດັງໄຟແລ້ວ ແລ້ວກໍຊິເລີ່ມຖ່າຍ ບໍ່ຮູ້ວ່າ ເວົ້າກັບໃຜ? ເອົ້າ ກູເວົ້າກັບໂທລະສັບ. ແຮ່ ໄປເລີຍ. ໂອເຄ thank you ນີ້ ຢຸດກ່ອນຕິແຫຼະ ບໍ່ທັນຕຽມ ສາຍຝົນຢູ່ໃສ? ສາຍຝົນອອກກ່ອນ. ໃຜເວົ້າ? ຢູ່ນີ້ເລີຍ. ສາຍຝົນ ແລ້ວຄ່ອຍເດັດໂດດເຂົ້າມາເອົາ. ຢູ່ເລີຍກໍໄດ້ນະ. ສາຍຝົນ ມຶງອອກກ່ອນ. ໜຶ່ງ ສອງ ສາມ. ແຈ້ງຖ່າຍມຸມຊັ້ນໄດ້ປະ? ເຫັນແຕ່ຕີນແຕ່ວ່າຂຶ້ນ ກໍເຫັນແຕ່ຕີນແລ້ວກໍແວັບຂຶ້ນໄປເທິງ. ເຮັດຕີນມັນສັ່ນກະດອກກະດອກກະດອກ. ໃສ່ເກີບບໍ່ຄັກເນາະ. ບໍ່ຕ້ອງໃສ່ດອກ. ປາຕີນເປົ່າ. ໜຶ່ງ ສອງ ສາມ. ຖ່າຍແຕ່ຕີນກູຕິນະ. ສາຍຝົນຊິຢູ່ໃສ? ເອະ ຮ້ອນບໍ່ຮ້ອນກູ. ຢຽບຫອຍຄ່ະ ຢຽບຫອຍ. ອ່ະ ສາມ. ໜຶ່ງ ສອງ ສາມ. ເອົາ ເຫັນສາຍຝົນເລີຍບັດນີ້. ເອົ້າ ສຸດຍອດຈັ່ງໃດ? ແທັກຊີນະ ໂວ້ ມຶງຖ່າຍແຕ່ຕີນມັນກ່ອນ ຂຶ້ນມາຈຶ່ງແບບສາຍຝົນຄ່ອຍເຂົ້າມາ. ບໍ່ຮູ້ແລ້ວ ສາຍຝົນ ຂ້າຕົກໃຈໝົດ ເຈົ້າມາຕອນໃດບັດນີ້? ຊິວ່າ ເອີ ໂອເຄ. ໂອ້ ຖ່າຍໄປເລີຍອະ ຍັງໄງກໍໄດ້ ສະບາຍ ສະບາຍໂລດ. ມຶງອອກໄປກ່ອນ ຫຍັບໜ້ອຍໜຶ່ງ ແລ້ວຄ່ອຍໂດດມາຫາມັນ. ກູເລີຍອຸກໃຈ ບໍ່ເຄີຍມີກ້ອງມາຈີ້ກູຈັກເທື່ອແບບນີ້ນີ້. ເອົາມາຕິລະ ຮະ ອີໂມ່ໄປເອົາແນວໃດດຽວນີ້ຮະ? ເອົາໃໝ່ ເອົາໃໝ່ ເອົາໃໝ່. ບໍ່ຢາກກົວບັກຊອມມາຕີກ້ອງເລີຍ. ແກ້ໄຂ ເຂົາໄປແກ້ໄຂແລ້ວກໍແທັກບໍ່ນີ້. ໂພສເລີຍໂລດ ດຽວຂ້ອຍຊິໄປແປງເອງ. ຖ່າຍ ປົກກະຕິກູຕ້ອງຢູ່ຜູ້ດຽວ ກູອັດຄລິບເວົ້າຫຸ່ມ. ເອົາ ເດີນມາຖ່າຍໃຫ້ມັນ ມັນລຶ້ງ ມັນບໍ່ລຶ້ງນະ ມັນບໍ່ລຶ້ງ ມັນເວົ້າບໍ່ໄດ້. ປົກກະຕິມັນຕ້ອງຢູ່ຜູ້ດຽວ. ມຶງນີ້ແຫຼະ. ເອົາ ມຶງບອກກູມາຖ່າຍເບື້ອງຫຼັງ ກູກໍມາຖ່າຍເບື້ອງຫຼັງ. ຕີນກ່ອນບໍ່? ເອີ ເອົາຕີນກ່ອນ. ໜຶ່ງ ສອງ ສາມ. ສະຫວັດດີຄັບທ່ານຜູ້ຊົມ ຜົມແບເກີ ຄືຕອນນີ້ຜົມຢູ່ທີ່ປະເທດ ຢູ່ໃສວະຕອນນີ້? ຕອນນີ້ຜົມຢູ່ທີ່ປະເທດ ປະເທດຫຍັງວະ? ເອົາໃໝ່ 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 ເອົາໃໝ່. ໂອ້ ກ້ອງກໍມາຈີ້ກູໄດ້ຢູ່ເວີຍ. ມັນຢ້ານຢູ່ ມັນຢ້ານກ້ອງ. ກູເວົ້າບໍ່ອອກ ກູເຫັນກ້ອງຫຼາຍອັນເລີຍ. ກາຍຍາມຢ້ານກ້ອງແລ້ວຕິບໍ່? ເອີ ກູນີ້ກໍໄດ້ຊັ້ນ. ບັກຄວາຍ. ບໍ່ໄດ້ເກີນ 250 ບາດ. ສະຫວັດດີຄັບທ່ານຜູ້ຊົມ ຜົມແບເກີ ຄືຕອນນີ້ຜົມຢູ່ທີ່ປະເທດຊົມໂຈຍ ບ້ານດອຍນຽງ. ວັນນີ້ຜົມມີແຂກຮັບເຊີນນະຄັບທ່ານຜູ້ຊົມ ມີແຂກຮັບເຊີນມາ. ไม่ใช่ลุงเสกพูดนะ ไม่ใช่ลุงเสกพูด นี่ไม่เอานะ ไม่พูด ຊິເວົ້າ ຕອນນີ້ຜົມມີແຂກຮັບເຊີນນະຄັບທ່ານຜູ້ຊົມ ເຂົາຄືລູກນ້ອງເສຍໂປ້. ເອງพูດอะไรของเองเนี่ย ข้าเป็นตำรวจแล้วมาจับข้าหรอก ຕອນນີ້ຜົມມີລູກນ້ອງເສຍໂປ້ນະຄັບທ່ານຜູ້ຊົມ ມາໃນລາຍການຂອງຜົມ ວັນນີ້ຜົມຈະມາສອນວິທີເອົາຕົວລອດຢູ່ໃນປ່າ. ຕອນນີ້ຂ້າຫິວມາກເລີຍ ຕອນນີ້ຍັງບໍ່ໄດ້ກິນຂ້າວ 3 ວັນເລີຍ. ດຽວຂ້າສຸມໃຫ້ທ່ານະ. ໄມ່ເປັນອະໄລດອກ ເທີຢູ່ກັບຂ້າ ເທີອາດຈະໄມ່ຫິວ. ດຽວຜົມຈະພາແຂກຮັບເຊີນຂອງຜົມນະຄັບທ່ານຜູ້ຊົມ ໄປຫາອາຫານ. ຕອນນີ້ເຂົາກຳລັງທຳການສຸມໄຟຢູ່ນະຄັບທ່ານຜູ້ຊົມ. ໄມ່ໃຊ່ສຸມໄຟດັງກິນ ເອີ ເອີ. ຕອນນີ້ເຂົາກຳລັງທຳການສຸມໄຟ. ດຽວຕໍ່ໄປຜົມຈະໄປລ່າສັດປ່ານະທ່ານຜູ້ຊົມ ເພື່ອມາເປັນອາຫານ ເພາະວ່າເຂົາຫິວມາກເລີຍ. ເຂົາກໍໄມ່ໄດ້ກິນອະໄລ ແລະ ໄມ່ໄດ້ເຊີງມາ 2-3 ວັນແລ້ວ. ຜົມຕ້ອງໄປຫານະ ຜົມຕ້ອງໄປຫາອາຫານກ່ອນ. ຕອນນີ້ຂ້າຄໍແຫ້ງມາກ ຂ້າຄໍແຫ້ງ ທັງຫິວນ້ຳ ທັງຫິວຂ້າວ. ໄປເລີຍ ໄປ ໄປ ໄປຫາອາຫານດີກວ່າ. ຕອນນີ້ເກີບຂ້າກໍໄມ່ມີ. ຄືບໍ່ອັນນັ້ນເວີຍ. ຊິເວົ້າ ຕອນນີ້ຜົມມີແຂກຮັບເຊີນນະຄັບທ່ານຜູ້ຊົມ ເຂົາຄືລູກນ້ອງເສຍໂປ້. ເອງพูດอะไรของเองเนี่ย ข้าเป็นตำรวจแล้วมาจับข้าหรอก. ຕອນນີ້ຜົມ ເບິ່ງມືກ້ອງ ມືກ້ອງຢູ່ໃນປ່າເວີຍ. ເຮີ້ຍ ນຳມາແຂກຮັບເຊີນ. ເຮີ້ຍ ຄຸນຕ້ອງຄ່ອຍໆ ແຂກຮັບເຊີນ. ຕອນນີ້ຜົມໄດ້ຍິນສຽງເໝືອນມີສັດປ່າຢູ່ທີ່ນີ້ນະ ລະວັງມັນຈະຂົບຄຸນນະ ຄຸນໄມ່ຮູ້. ສຽງເຫຍເລີຍວະ. ຜົມໄດ້ຍິນສຽງແປກໆ. ຂ້າກໍໄມ່ໄດ້ໃສ່ ຂ້າເຈັບຕີນມາກ ຫິວກໍຫິວ ຫິວນ້ຳມາກຕອນນີ້. ດຽວຜົມຈະສອນວິທີເອົາຕົວລອດຄຸນນະ ຄຸນຕ້ອງ ອະໄລວະ? ກູລຳຄານສຽງອັນນີ້ ກູລຳຄານ ໂອກໆໆ. ຕອນນີ້ຂ້າຮູ້ສຶກຫິວນ້ຳມາກເລີຍ. ຂ້າຈະເປັນລົມແລ້ວຕອນນີ້ຄ່ະ ເຫັນໄໝ? ເຫັນໄໝ ຫິວ. ໂອ້ ອີຕົນ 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 ອີຕົນເມຍອັນແບກເກີເດ້ເນາະ. ນີ້ແມະ ຊ້ຳເນຍ. ເອົ້າ ກູໜີອີກແລ້ວພວກເວນ. ເອີຍ ນຳຜົມຂຶ້ນມາ. ຕອນນີ້ຜົມຈະໄປລ່າສັດປ່ານະທ່ານຜູ້ຊົມ ເພາະວ່າແຂກຮັບເຊີນຜົມຫິວມາກຕອນນີ້ໃຊ່ໄໝ? ໃຊ່. ແຕ່ລະວັງນະ ເພາະວ່າທີ່ນີ້ມັນ ມືກ້ອງເກືອບລົ້ມ ເພາະວ່າທີ່ນີ້ມັນມີສັດປ່າ ມັນອອກ ມັນກໍແຄ່ກິນເລີຍ. ແຕ່ຕອນນີ້ຜົມເຫັນໝູປ່າ ເຫັນໄໝ? ຂ້າກົວ ຂ້າຢູ່ທາງຫຼັງນະ. ຄຸນເຂົ້າໄປເອົາ ຄຸນເປັນແຂກຮັບເຊີນ. ຖ້າມັນກັດຄຸນ ຜົມຈະແລ່ນເຂົ້າໄປຊ່ອຍ. ເອົາໄປ. ມັນຢູ່ທາງໃດ? ຢູ່ທາງໜ້າ. ຕອນນີ້ຜົມເຫັນໝູປ່ານະທ່ານຜູ້ຊົມ ຜົມຈະໄປເອົາໝູປ່າ. ໝູປ່າ. ຄຸນເປັນອະໄລ? ຄຸນເປັນອະໄລ? ຄຸນເປັນອະໄລຂອງຄຸນ? ດຽວຂ້າຈະຊ່ວຍ. ຂ້າເຄີຍຮຽນເທັກນິກມາຢູ່ໃນໂທລະທັດນະ. ເຂົາບອກວ່າ ໜຶ່ງ ສອງ ສາມ ແລ້ວກໍໂກດທ່ານຈອນຊີນາ. ອັນນີ້ເຈັບຈິງໃຊ່ໄໝ ຫຼືວ່າເຈັບປອມ? ຜົມວ່າຈະລອງເຮັດຊື່ໆໃຫ້ຄຸນຊ່ອຍ. ໂອ້ ຕາຍແລ້ວ. ແຕ່ຕອນນີ້ຜົມວ່າເຮົາຕ້ອງໄປຫາອາຫານກ່ອນນະ. ເຮີ້ຍ ນັ້ນໄງທ່ານຜູ້ຊົມ ຜົມເຫັນແລ້ວ ໝູປ່າມັນແລ່ນຢູ່ເມື່ອກີ້ນີ້. ທຳໄມກູໄມ່ເຫັນວະ? ເອີ ເຫັນຕິ ເຫັນ. ເຮີ້ຍ ທ່ານຜູ້ຊົມ ຜົມເຫັນແລ້ວ ໝູປ່າມັນແລ່ນ. ກູໄມ່ເຫັນ ກູກໍຕ້ອງເຫັນ. ອ່ະ ນັ້ນໄງ. ເຫັນແຕ່ຕັກກະແຕນເລີຍ. ຖ້າເຫັນຕັກກະແຕນ ທຸບຕັກກະແຕນກ່ອນນະ. ໄຫນ? ເດ້ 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 ຕັກກະແຕນ. ເທົ້າກ່ອນ ເພີ່ມຊັອກ. ໃສ? ເອົ້າ ໄປໃສແລ້ວວະ? ຂ້າເຫັນມັກຕັກກະແຕນເມື່ອກີ້ນີ້. ໄປຫາໝູຕໍ່. ຜົມວ່າຜົມຕ້ອງໄປຫາເນື້ອກ່ອນນະທ່ານຜູ້ຊົມ. ເອີ ມືກ້ອງປິດກ່ອນ ເອົາເນື້ອມາ. ມືກ້ອງປິດກ່ອນ ເນື້ອມາ. ຕອນນີ້ແບກເກີກຳລັງເອົາຊີ້ນຂຶ້ນເນາະ. ເອີ ອີແມ່ມຶງ ເອົາຊີ້ນຂຶ້ນ ຊີ້ນໝູປ່າ ເອົາຂຶ້ນໄວ້ຕົ້ນໄມ້. ເອົ້າ ເອົາໄດ້ ເອົາ ດຽວຖາມກ່ອນ. ອະໄລ? ຜົມເມື່ອຍ. ຊີ້ນ ອັນນັ້ນມັນຊີ້ນໝູປ່າຫວາ? ຊີ້ນໝູປ່າ ມັນຂຶ້ນໄປດີຢູ່ເທິງ. ຊື້ຈາກຕະຫຼາດມາເມື່ອກີ້ນີ້ເນາະ. ມີໄຂ່. ນີ້ນະ ເບິ່ງແບກເກີ ເອົາໃສ່ ມຶງຊິໄປຫາຝັ່ງນັ້ນຫວາ? ເອົາເລີຍ ໜຶ່ງ ເອົາກ່ອນ ເອົາກ່ອນ ກູເອົາກ່ອນ ກູເອົາກ່ອນ. ໜຶ່ງ ສອງ ສາມ. ເຮີ້ຍ ນັ້ນໄງ ມືຂວາເສຍໂປ້. ໝູປ່າ. ເຮີ້ຍ ຄຸນໄປເອົາຂອງກິນມາຈາກໄຫນ? ຄຸນໄມ່ຮູ້ວ່າທີ່ປ່ານີ້ມັນອັນຕະລາຍ ຄຸນຈະກິນມົ້ວກິນซั่ວ ມັນໄມ່ໄດ້ນະ. ຂ້າຫິວ ຂ້າຍັງໄມ່ກິນອະໄລເຊົ້າເລີຍ. ຄຸນຈະກິນແບບນີ້ໄມ່ໄດ້ ເຫັນໄໝ? ຊີ້ນໝູປ່າ. ຈະໃຫ້ຂ້າທຳຍັງໄງ? ຜົມຄາດວ່າໜ້າຈະງູດັງແຫກິນມັນ ແລ້ວກໍມັນເອົາຂຶ້ນໄປກິນຢູ່ກົກໄມ້ ມັນກິນບໍ່ເບິດ ມັນຈົ່ງໄວ້ຢູ່ນັ້ນ. ຄຸນຕ້ອງຂຶ້ນໄປເອົາ ເຂົ້າໄປເອົາ. ຈະບ້າເຫຼືອ? ຂ້າລະດັບເດັກເທໂປ້ນະ ຂ້າຈະໃຫ້ຂຶ້ນໂລໆເລໆໄມ່ໄດ້. ຮະ? ຄຸນຄືເດັກ ໄມ່ໃຊ່ ໄອ້ໂປ້. ຂ້າເວົ້າຫຍອກ. ເຮີ້ຍ ຄຸນຕ້ອງຂຶ້ນໄປເອົາ ແຕ່ລະວັງ ຕອນນີ້ ຖ້າຂ້າຕົກນີ້ນະ ໃຜຈະຮັບຜິດຊອບ? ຄຸນຈື່ທີ່ຜົມສອນໄໝ? ໄມ່ຈື່ ຄຸນຍັງໄມ່ສອນເລີຍ. ຂຶ້ນໄປເອົານັ້ນແຫຼະ. ຕອນນີ້ຜົມກໍໃຫ້ແຂກຮັບເຊີນຂອງຜົມຂຶ້ນໄປເອົາຊີ້ນໝູປ່ານັ້ນ ທ່ານຜູ້ຊົມ. ຕ້ອງຫັກໄມ້ມັນລົງມາເລີຍ. ແຂນລົງມາ. ຊີ້ນໝູປ່າໂລເທົ່າໄຫຼ່? ໂລເທົ່າໄຫຼ່? ເຮີ້ຍ ທຳໄມມີຖົງຢາງນຳ? ສົງໄສງູດັງແຫມັນຮັດໃສ່ຖົງຢາງນະ. ເຮີ້ຍ ຖົງຢາງຂາດ. ອັນນີ້ໂລເທົ່າໃດ? 40 ຊື້ເຄິ່ງໂລ ມັນຊິຊື້ຫຼາຍເດີ. ເຮີ້ຍ ທ່ານຜູ້ຊົມ ຜົມໄດ້ແລ້ວຊີ້ນໝູປ່າ ເຮົາລອດແລ້ວ. ເຮີ້ຍ ແຂກຮັບເຊີນລົງມາກ່ອນ. ນີ້ໄງທ່ານຜູ້ຊົມ ມັນຄືຊີ້ນໝູປ່ານະ ແຕ່ ເຮີ້ຍ ທຳໄມມັນແຫຼໄວ້ວະ? ເຮີ້ຍ ຄຸນຈະກິນມົ້ວກິນທົ່ວ ມັນໄມ່ໄດ້. ຕອນນີ້ໄດ້ຊີ້ນໝູປ່າແລ້ວ ເຮົາຈະທຳການປີ້ງນະທ່ານຜູ້ຊົມ ເຮົາຈະກິນດິບມັນໄມ່ໄດ້ ເພາະວ່າກົວຂີ້ກະຕືກ ກົວຕິດໂຄໂຣນາ. ໄປ ນີ້ແຫຼະທ່ານຜູ້ຊົມ ວິທີເອົາຕົວລອດຢູ່ໃນປ່າ. ເຮີ້ຍ ຄົນຫິວນ້ຳອີກໄໝ? ໄມ່ຫິວແລ້ວ ໄມ່ຫິວແລ້ວ. ຕອນນີ້ເຮົາຈະທຳການລົງໄຟປີ້ງຊີ້ນໝູປ່າທີ່ຜົມຫາມາໄດ້ເມື່ອກີ້ນີ້ນະທ່ານຜູ້ຊົມ. ນີ້ແຫຼະວິທີເອົາຕົວລອດຢູ່ໃນປ່າຂອງຜົມ. ມັນໄມ່ງ່າຍເລີຍນະ ຖ້າໄມ່ໃຊ່ແບຄືນີ້ຄົງຕາຍນະ ຖ້າຕິດຢູ່ໃນປ່າ. ຄຸນຈະກິນມົ້ວກິນທົ່ວມັນໄມ່ໄດ້. ເອົາຢ່າງດຽວ ໃຊ້ນ້ຳຢູ່. ໄປຫາແປັບຊີອີກມາ. ເຮີ້ຍ ພວກເວນ ໃຫ້ມັນເກີດໄຟໄງ. ເຜື່ອເຮົາຈະປີ້ງສຸກ ມັນໄມ່ງ່າຍນະ ກູວ່າ. ເຮົາທຳການ ໄມ່ເປັນໄລ ຂ້າມີພະລັງລຽກໄຟ. ອະປະທິເທ ອະປະ ເອີ ເອົາກາໄຟ. ເຮີ້ຍ ກາໄຟ ຕອນນີ້ເຮົາໄມ່ມີກາໄຟ. ເຮີ້ຍ ແຕ່ຕອນນີ້ເຮົາໄມ່ມີກາໄຟນີ້ນະ. ໄມ່ເປັນໄລ ເອັງງຽບ ດຽວຂ້າຈະຝຶກສະມາທິລຽກໄຟ ລຽກ ຂ້າມີພະລັງລຽກນ້ຳລຽກໄຟ. ເອັງຕ້ອງການໄຟໃຊ່ໄໝ? ໃຊ່. ໃຜໄດ້ກາໄຟສີແດງ. ເອົາມາ ເຮີ້ຍ ລຽບຮ້ອຍ. ເຮີ້ຍ ນີ້ສີເຫຼືອງ ຖ້າໄມ່ເອົາ ຖ້າໄມ່ເອົາ ເຮົາກໍຈະດັງອະໄລ. ເຮົາຈະຕິດແບບ ຕອນນີ້ເຮົາກໍຕິດໄຟແລ້ວນະຄັບທ່ານຜູ້ຊົມ. ໂອ້ຍ ທຳໄມຂ້າຮ້ອນຈັງເລີຍ ເໝືອນຢູ່ໃນນະລົກເລີຍ. ເອີ ອອກມາ ອອກມາ. ຕໍ່ໄປເຮົາຈະທຳການປີ້ງຊີ້ນໝູປ່ານະ ທີ່ຜົມຫາມາໄດ້ເມື່ອກີ້ນີ້. ຄຸນຫິວມາກແລ້ວໃຊ່ໄໝ? ຈີ່ເລີຍບໍ່? ຈີ່ມັນຈະສຸກໄໝ? ເກີເດ້ຫະ ເກີເຮົາຊື້ມາເດ້. ບໍ່ໄດ້ຊື້. ເອົ້າ ຢູ່ຫັ້ນນະເດ້ຊະ. ເອົາໄປເປີດເຖິງເນາະ. ຕອນນີ້ເກືອກໍໄມ່ມີນະ ແຕ່ວ່າເຮົາເຄີຍເຫັນວ່າມີກວາງຟານມາກິນ. ຕອນນີ້ຜົມຕ້ອງໄປຫາ ອັນນີ້ເຊືອກຫຍັງ? ບ່ອນເອືອບຊີ້ນກ່ອນນະ. ເອົາຊີ້ນຢູ່ ເອົາ ໄປ ເອົາເກືອຢູ່ຫັ້ນແຫຼະ. ເອົາເກືອຢູ່ຫັ້ນເອືອບ. ໃນຕອນນີ້ເຮົາກະຖ່າຍເບື້ອງຫຼັງຂອງແບກືແລ້ວລະເນາະ. ອັນນີ້ກະເຂົ້າໄປພຸ້ນ ໄປເອົາເກືອ. ພົບກັນໃໝ່ໃນຕອນໜ້າ ສຳລັບມື້ນີ້ ບາຍບາຍໄປກ່ອນ.